তার বেপটে যদি আপনার পাদ ধুলি করি পথরটা নারী হয়ে গেল মোট মাড়ি স্ত্রী হয়ে যাব যদি বসাই বলে শর্ত না কর না বসাই ন দেবী নাব ন ধোই পাদ যদি আপনার পাদକୁ ধোই দেবি তাহলে বসাই जो पादକୁ ଧୋଇବା ପାଇଁ ବ୍ରହ୍ମା ଶଙ୍କର ଶାରଦ ଶେଷ ମୋହି ସେ ଯିବି ଆଗମ ନିଗମ ପୁରାଣ ଶାରଦ ଶେଷ ମହେଶ ବେଦି ମା ସରସ୍ୱତୀ ଶେଷ ନାଗ ଅନନ୍ତ ବ୍ରହ୍ମା ଶଙ୍କର ମଧ୍ୟ କେବେ ସୁଯୋଗ ପାଇନାହାନ୍ତି ଯାହାଙ୍କ ପାଦ ଧୋଇବା ପାଇଁ ଆଜି କହିବର୍ତ୍ତ କୋଉନି ଜ୍ଞାନୀ ନା ବିଜ୍ଞାନୀ ବିଜ୍ଞାନର ଦୁଇଟା ଅର୍ଥ ଅଛି ବିଶେଷ ଜ୍ଞାନ ବିହିତ ଜ୍ଞାନ ମୂର୍ଖକୁ ମଧ୍ୟ ସଦା ଚଲି ଆଇ प्राण जाई पर वचन न जाई सिया राम जय जय राम सिया राम जय जय सिया रामचंद्र की जय जो मनुष्य का पितृ सत्य पालन करिवा पई रघुकुल रीति के पालन करिवा पई राज्य सुख को परित्याग कर देते सिंहासन परित्याग कर देते तुम ताकि पूछो जो वंश रघु जन्म होते जो वंश अजय जन्म होते जो वंश दशरथ कुल मंडन करी